ܫܠܡܐ ܠܚܝܪ̈ܐ ܘܠܫܡܥ̈ܐ ܣܘܪܝܝܣܬ، ܥܠ ܐܝܣܒܘܬܐ ܕܝ ܫܘܒܬܐ ܕܟܘܪܘܢܐ. ܡܢܚܐ ܟܠܙܡ ܕܣܘܝܡ. ܫܡܥܝܢܐ ܥܠ ܐܡܠܐ ܕܐܒܘܢ ܡܥܠܝܐ ܡܪ ܕܝܣܩܘܪܘܣ ܒܢܝܡܝܢ ܐܬܫ، ܥܠ ܐܘ ܐܣܝܐ ܦܘܐܕ ܟܠܒܝ ܐܘܓܠܘ، ܘܥܠ ܐܘ ܐܣܝܐ ܡܓܕ ܡܘܪܘ. ܐܝܢܐ ܩܐ ܐܘ شخص ܕܡܝܢܐ ܕܫܘܥܠ ܕܗܘܐ ܡܪܐ ܪܘܚܐ، ܕܗܘܐ ܕܩܪܝܒܐ ܠܢܘܫܗ، ܕܡܥܬܝܕܐ ܒܘܫ ܟܠܢܐ ܠܫܢ ܐܝ ܫܐܠܬܝܕܐ، ܐܘ ܡܕܐ ܕܟܢܦܩ ܡܦܝܡܐ ܡܢ ܚܝܪܐ ܕܠܐ ܛܘܝܪ ܒܝܗ ܗܘܐ، ܟܘܢܟܐ ܐܘ ܟܐܒܐ، ܐܘ ܦܝܘܬܝܕܐ ܡܢܝܕܐ ܬܘܝܐ، ܘܡܫܐܠܬܐ ܚܕ ܕܟܫܘܥܠ ܡܘ ܡܪܘܩܐ ܕܟܡܛܪ ܠܓܝܪ ܡܢܗ. ܐܢ ܢܝܕܘܬܐ، ܐܝܢܐ ܩܕ مثلا ܕܟܡܚܬܝܢܐ ܠܗ ܥܠ ܦܘܬܝܢܐ، ܥܠ ܦܝܡܝܢܐ، ܥܠ ܥܝܢܘܬܝܢܐ. ܐܘ ܦܠܩܢܐ ܓܠܒܐ حساس ܝܐ ܠܐܘ ميكروب ܕܡܕܠܐ. hygiène ܕܐܢ ܢܝܕܘܬܐ، ܐܢ ܢܝܕܘܬܐ ܕܠܐ ܡܝܬܚܬܝ ܥܠ ܦܘܬܐ ܘܥܠ ܥܝܢܘܬܐ. ܐܝܢܐ ܩܕ ܐܘ ܕܘܣܝܘܡܐ ܕܡܘܟܠܐ ܕܡܝܬܫܝܚ ܐܢ ܢܝܕܘܬܐ، ܐܝܢܐ ܩܐ ܚܕܘܬܐ ܡܠܪܘܠ، ܐܝܢܐ ܩܕ ܟܬܝܢܐ ܡܠܪܘܠ، ܪܘܚ ܐܝܢܐ ܒܘ أوتوبوس، ܦܬܚ ܠܢ أسانسور، ܝܬܒܝܢܐ ܥܠ كرسي، ܠܐ ܟܘܬܝܢܐ ܗܢܝ ܕܐܬܢ ܡܝܩܡ ܡܢܝܢܐ ܐܝܕܘܬܝܗ، ܡܢ ܩܝܣ نظيفة ܗܘܝܐ، ܡܢ ܟܬܘܐ ܡܝܐ، ܡܢ ܬܪܠܗ ܘܬܪܝܗ. ܡܣܒܒ ܐܢܐ ܐܢ ܢܝܕܘܬܐ ܟܠܙܡ ܕܡܝܬܫܝܚܝ. ܘܐܚܝܪ ܡܕܐ ܐܝܢܐ ܩܕ ܘܝܢܐ ܟܐܒܐ، ܟܠܙܡ ܕܦܫܢܐ، ܕܠܐ ܥܘܒܪܢܐ بين اجتماع، ܕܡܛܪܢܐ ܐܘ ܟܐܒܝܕܝ ܠܢܐ، إذا ܒܫܐܠܬܐ، إذا ܒܚܕܢܐ، إذا ܒܡܣܘܟܐ ܕܐܝܕܐ. ܒܣ ܟܘܒܥܢܐ ܗܫ ܡܐܟܕܢܐ ܥܠܝܗܝ ܚܡܫܐ ܡܕܢܝܢ̈ܐ، ܠܓܢ ܡܢܩܨܝܢܐ ܐܘ ܦܪܘܣܐ ܕܐܘ ܟܐܒܢܐ. ܐܝ نظافة ܕܐܢ ܐܝܕܘܬܐ، ܚܢܐ ܩܐ ܟܫܘܥܠ ܐܘ ܡܥܛܫ ܡܚܬ ܥܠ ܡܟܣܐ ܦܘܬܗ ܠܐ ܒܐܝܕܘܬܗ. ܕܡܝܢܐ ܚܟܘܐ ܠܪܘܠ ܠܐ ܡܚܬ ܐܝܕܘܬܗ ܥܠ ܦܘܬܗ ܐܘ ܥܝܢܘܬܗ. ܟܝܘܠܐ ܦܘܝܫ ܒܘ ܒܝܬܐ. ܘܕܚܡܫ، ܟܘܕ ܟܐܒܐ ܠܐ ܙܐ ܠܣܝܕܐ. ܐܢܝ ܚܡܫܐ ܡܕܢ̈ܐ ܠܙܡ ܡܝܕܝܢܐ ܥܡܝܢܐ ܐܕܝܘܡܐ، ܠܓܢ ܡܚܦܝܢܐ ܐܘ ܦܪܘܣܐ ܕܐܘ ܟܐܒܢܐ. ܝܥܢܝ ܡܝܩܡ 20 ܫܢ̈ܐ ܡܕܠܢ قرار ܐܚܢܐ ܒܝ ܡܪܥܝܬܝܕܢ، ܒمناسبات ܪܒܐ، ܕجنازات، 500 شخص ܟܚܘܕܪ ܒܓܒܐ ܕܝ ܐܝܬܘ، 500 شخص ܡܝܕܝ ܗܘܐ ܠܝ ܐܝܕܘ، ܘܢܫܩܝ ܗܘܐ، ܚܘܕܢܝ ܗܘܐ. ܡܕ ܒܝܢܢ قرار ܡܝܩܡ 15، 20 ܫܢ̈ܐ. ܡܣܘܟܐ ܕܐܝܕܘ ܠܐ ܟܘܐ، ܫܘܩܘ ܠܐ ܟܘܐ، ܚܕܢܘ ܠܐ ܟܘܐ، ܘܡܬܪܘ ܪܚܘܩܘ، ܟܡܚܬ ܐܝܕܗ ܥܠ ܠܒܗ، ܟܕ ܡܪܝ ܐܠܗܐ ܡܚܣܐ ܠܗ ܐܚܘܢܗ ܘܪܫܗ ܒܣܝܡܐ ܟܦܘܝܬ. ܡܕܝܘܡ ܐܙܘܠܘ، ܗܘܠ ܟܬܝܘ ܐܘ ܟܐܒܢܐ موجود، وإن شاء الله ܒܘ مستقبل ܣܬܢܐ، ܗܢܘ ܡܕܐ ܫܦܝܪܐ ܝܘ، ܠܝܬܘ داعي ܚܕ ܢܫܩ ܐܘ ܨܠܝܒܘ، ܘܠܝܬܘ داعي ܚܕ ܐܘܬܐ ܢܫܩ ܐܘ ܡܓܠܝܘ. ܐܚܢܐ ܟܘܕ ܥܕܬܐ ܥܡܐ، ܥܕܬܢܘܝܐ ܝܢܐ. ܟܕ ܐܘܬܐ ܐܘ ܡܗܝܡܢܐ ܩܡܘ ܨܠܝܒܘ، ܐܘ ܩܡܘ ܐܘܢܓܠܝܘܢ ܩܕܝܫܐ، ܟܣܓܕ ܘܟܡܠܟ ܐܘܟܐ. ܝܥܢܝ ܟܣܓܕ ܠܡܫܝܚܐ ܘܟܡܠܟ. ܐܡ ܡܗܝܡܢ̈ܐ ܒܘܬܪ ܡܝ ܨܠܘܬܐ ܡܕ ܟܢܦܩܝ، ܟܠ ܚܕ ܟܡܘܕܠܗ ܐܘܟܐ ܡܢܘܬܐ، ܚܒܬܐ ܡܘ ܠܚܡܢܐ، ܚܘܬ ܒܪܟܬܐ اشتراكي ܝܘ. ܐܢܐ ܩܐ، ܐܝܢܐ ܩܕ ܟܬܝܘ ܒܘ ܠܓܢܢܐ ܒܘ ܨܚܢܢܐ، ܘܥܡܐ ܟܠܗ ܟܘܬܐ ܟܫܘܩ ܐܝܕܗ ܬܡܐ. ܐܨܥܘܬܐ ܟܘ ܩܝܬܝ. إذا ܚܕ ܟܬܠܗ بكتيريا، لا سمح الله، ܕܡܝܢܐ كورونا، ܡܪܬܐ ܠܗ ܬܡܐ، ܛܦܝ ܠܟܠܗ. ܘܚܡܕ ܠܗ ܘܟܠܗ ܛܦܝ ܠܟܠܫ. ܦܠܫܢ ܐܘ ܥܢܒܪܢܐ، ܐܝ ܕܘܟܬܬܐ ܕܟܬܝܘ ܚܕ، ܕܟܘ ܡܠܬܡܐ ܐܝ بكتيريا، ܐܝ جرثومة، ܡܝܠܘܠܐ ܠܥܕܘ. ܓܓܝܪܝܢܐ ܥܡ ܣܝܢܘ ܦܛܪܝܪܟܘ، ܘܣܝܢܘ ܦܛܪܝܪܟܘ ܓܠܒܐ ܦܨܝܚ ܒܝ ܬܕܒܝܪܢܐ ܕܡܕܠܢ، ܡܕܝܘܡ ܐܙܘܠܘ، ܐܚܢܐ ܗܪܟܐ، ܒܝ ܡܪܥܝܬܝܕܢ ܕܣܘܝܕ، ܐܘ ܦܓܪܐ ܟܡܝܬܐ ܗܘܐ. ܐܘ ܡܗܝܡܢܐ ܟܕ ܐܘܬܐ، ܟܦܬܚ ܐܝܕܘܬܗ، ܗܘܟܐ، ܕܘ ܝܡܝܢܐ ܥܠ ܐܘ ܣܡܘܠܐ، ܘܟܘܠܐ ܗܘܟܐ ܩܡܘ ܟܘܗܢܐ، ܐܘ ܟܘܗܢܐ ܟܡܘܝܬ، ܟܡܚܬ ܒܝ ܟܦܐ ܕܐܝܕܗ ܗܘܟܐ، ܒܫܟܠܘ، ܐܘ ܡܗܝܡܢܐ ܟܡܕܠܐ ܡܐܝܕܗ ܦܝܡܐ ܕܪܘܚܗ. تمام؟ إذا بكتيريا ܕܗܘܐ، بكتيريا ܕܐ ܥܡܗ ܝܘ، ܠܐ ܟܛܦܝܘ ܢܫ̈ܐ ܐܚܪ̈ܢܐ. ܦܗܢܘ، ܚܡܐ ܣܒܒ ܕܡܟܠܢ ܡܝܕܘܢܐ ܓܠܒܐ. ܕܘܬܝܢ ܥܠ ܐܘ ܫܠܘܡܐ ܣܬܢܐ. ܐܘ ܫܠܘܡܐ ܒܓܒܐ ܕܝ ܥܕܬܐ، ܡܝܩܡ ܟܘܒܝܢܐ ܠܗ، ܡܘ ܡܕܒܚܐ، ܡܚܕ ܠܚܕ ܟܘܒܝܢܐ ܠܗ، ܠܐ ܬܝܘܟܐ. ܒܘ ܫܟܠܢܐ، ܐܘ ܫܠܘܡܐ ܣܬܢܐ، ܐܝܢܐ ܩܕ ܐܘ ܟܕ ܐܡܪ ܫܠܘܡܐ ܠܟܠܟܘ، ܐܡ ܡܗܝܡܢ̈ܐ ܕܡܝܫܝܢܐ ܒܫܠܘܡܐ، ܡܚܬܝ ܐܝܕܗ ܗܘܟܐ، ܘܟܚܝܪܝ ܟܢܐ ܓܒܝ، ܫܝܢܐ ܘܫܠܡܐ ܡܪܢ ܘܐܠܗܢ، ܗܢܟ ܕܡܝ ܥܡܢܐ ܘܒܝܢܘܬܢ، ܘܒܘ ܫܟܠܢܐ. ܠܝܬܘ حدود ܠܘ ܦܓܪܐ، ܐܝܡܐ ܡܩܐ ܟܡܘܝܬ، ܒܣ ܟܠܙܡ ܣܡܝܢܐ دقة. ܠܐ ܗܘܓܡܝܢܐ ܠܘ ܦܓܪܐ، ܒܝ ܝܘܡܢ̈ܐ ܟܝܬܘ ܟܐܒܐ ܓܠܒܐ، بدقة. ܟܬܝܘ ܟܐܒܐ، ܟܫܘܥܠ، ܟܬܝܘ ܫܘܒܐ، ܟܝܦܐ ܦܘܫ ܒܘ ܒܝܬܐ. ܩܝ ܟܕ ܐܘܬܐ ܚܕ ܟܡܛܦܐ ܠܘ ܥܠܡܐ ܘܟܘܠܗ ܒܓܒܐ ܕܝ ܥܕܬܐ ܟܕܙܐ. ܐܝܢܐ ܩܝ ܨܘܬܝܕܐ ܡܢ ܡܢܦܥ ܠܗ؟ ܐܘ ܒܪܢܫܐ ܐܬܐ ܗܘܝ ܬܪܦܠܬܐ ܡܐܟܘܠܐ ܥܡ ܐܟܘܠܐ.